ຍາກາດເຊົ້າໆ ຕື່ນຕັ້ງແຕ່ຕີ 5 ເອີຍ ໄມ່ໃຊ່ ໄປຕັ້ງແຕ່ຕີ 5. ໂອເຄທຸກຄົນ ຕອນນີ້ແມ່ນເຮົາກໍໄດ້ຮອດໄຮ່ເຮົາແລ້ວເນາະ ພໍ່ແມ່ພີ່ນ້ອງ. ນີ້ ອັນນີ້ກໍຄືໄຮ່ຂອງນ້ອງດີຊາວລາວເນາະ ພໍ່ແມ່ພີ່ນ້ອງ. ກໍຄືນ້ອງດີບໍ່ໄດ້ໄປຈູດນຳເຂົາມື້ວານເນາະ ບໍ່ໄດ້ໄປຈູດໄຮ່ກັບເຂົາມື້ວານ ກໍເລີຍມາເບິ່ງແຕ່ເຊົ້າ ແລ້ວກໍມາເບິ່ງໄຮ່ຂອງເຮົາວ່າມັນຊິໃໝ່ສ່ຳໃດ ປະມານໃດ ປະມານໃດ ກວ້າງສ່ຳໃດ. ເພາະວ່າຕອນທີ່ເຮົາຖາງໄຮ່ຫັ້ນນະ ກະເຮົາບໍ່ຮູ້ ເພາະວ່າມັນຍັງເປັນປ່າຢູ່ເນາະ. ແຕ່ວ່າອັນນີ້ແມ່ນເຮົາກໍໜ້າຈະຮູ້ແລ້ວວ່າກວ້າງສ່ຳໃດສ່ຳໃດເນາະ ພໍ່ແມ່ພີ່ນ້ອງ. ກໍຄືໄຮ່ກໍຕິດໆກັນ ກໍຫຼາຍ ຫຼາຍບ່ອນ. ດຽວເຮົາກໍຊິມາເບິ່ງນຳມື້ນີ້ເນາະ ນ້ອງດີຊິໝານບໍ່ ກໍຄືເຮົາກໍຊິໄປຫາສັດທີ່ມັນຢູ່ໃນຂະຫຍອກໃນຂະຫຍະ ຄືຕອນທີ່ເຮົາຍັງບໍ່ໄດ້ຈູດເນາະ ແລ້ວກໍໃຫ້ເຮົາຈູດມັນກໍອອກບໍ່ທັນຫັ້ນນະ ພໍ່ແມ່ພີ່ນ້ອງ ວ່າເຮົາຊິໄດ້ບໍ່ມື້ນີ້. ໄປ ມາເບິ່ງນຳກັນ. ກ່ອນອື່ນນີ້ ພໍ່ແມ່ພີ່ນ້ອງ ນີ້ ອີຫຍັງນີ້ ນີ້ ນີ້ ພໍ່ແມ່ພີ່ນ້ອງ ໂອ້ຍ ນີ້ ກໍບໍ່ແມ່ນວ່າຕັ້ງໃຈເຮົາຊິແບບວ່າຢາກໃຫ້ແບບວ່າສັດສາວາສິ່ງຕາຍເນາະ ທີ່ແບບວ່າມັນຢູ່ໃນກອງຂະຫຍະ ແຕ່ວ່າເຮົາກໍແບບຫ້າມບໍ່ໄດ້. ເອີ ມັນຍັງນິ້ມຢູ່ເດນີ້. ມື້ຄືນຝົນຕົກ ໂອ້ຍ ເປັນຕາຢ້ານ. ແຕ່ວ່າມັນກໍຈຳເປັນເນາະ ເພາະວ່າອັນນີ້ກໍຄືອາຊີບຂອງເຮົາຫຼັກໆເນາະ ລຸ້ນສູ່ລຸ້ນ ກໍຄືພໍ່ແມ່ເພິ່ນກໍພາເຮັດແບບນີ້ ເຮົາກໍຕ້ອງເຮັດຄືກັນ. ອັນນີ້ເບິ່ງ ຖ້າແບບວ່າໄຟມັນດີ ມັນງາມ ມັນແຮງຫັ້ນນະ ຖ້າເຮົາຈູດແບບວ່າເວລາຖືກແບບຍາມແບບຈັ່ງໃດ ລົມມັນດີຫັ້ນນະ ມັນງາມຫັ້ນນະ ມັນກໍຊິໄໝ້ແບບນີ້ເລີຍ. ເບິ່ງນີ້ ບ່ອນນີ້ມັນຈະບໍ່ມີແບບວ່າໃຫ້ເຮົາເກັບເລີຍ ພໍ່ແມ່ພີ່ນ້ອງ. ແຕ່ວ່າບ່ອນທີ່ມັນບໍ່ໄໝ້ກໍມີ ດຽວເຮົາມາເບິ່ງນຳກັນນະ ພໍ່ແມ່ພີ່ນ້ອງ. ເຮົາກຳລັງຫາ ເພື່ອເຮົາໄດ້ເຈີກົບ ຂຽດ ຫຼືວ່າໜູ ກະຮອກອີ່ຫຍັງ ເຮົາກະຊິເກັບເອົາ ເຮົາກະກຽມຖົງໄວ້. ປີນີ້ແມ່ນຈະເຮັດໄຮ່ແຄ່ບ່ອນດຽວເນາະພີ່ນ້ອງ. ໂອ້ຍ ບໍ່ ຄັນເຮົາສັງເກດຜ່ານໆທາງນີ້ຊື່ໆນະ ກະໂອເຄຢູ່ເນາະ ເນາະເບິດເນາະ. ແມ່ນ. ບໍ່ ອັນຄລິບນີ້ແມ່ນຊິໃຫ້ຕາກ້ອງສົນທະນານຳ ເພາະວ່ານ້ອງດີອາດຈະສົນທະນາຄົນດຽວບໍ່ໄດ້. ປ້າ ບ່ອນນີ້ໄໝ້ແຮງ ພໍ່ແມ່ພີ່ນ້ອງ. ຄັນແບບນີ້ຫັ້ນນະ ເຮົາກໍຊິ ເອົ້າ ອັນນີ້ງົວ ພໍ່ແມ່ພີ່ນ້ອງ ງົວເຂົາເຈົ້າ. ພໍ່ແມ່ FC ຫັ້ນຄອມເມັນໃຫ້ນ້ອງດີແດ່ວ່າ ອຸ້ຍ ນີ້ຕິ ຮະ ຢູ່ໃສ ຫຍັງນີ້ນະ? ເອີ ພີ່ນ້ອງ ຫາກະເຫັນຄັ້ງແລກຂອງປີທີ່ນ້ອງດີເຫັນຈັກຈັ່ນ ແມ່ນບໍ່? ຈັກຈັ່ນເດ້ເນາະ. ໂອ້ ມັນຫາກະເກີດໃໝ່ ພໍ່ແມ່ພີ່ນ້ອງ ຈັກຈັ່ນເກີດໃໝ່. ປຶ๊ດ ມັນຫາກະອອກໃໝ່ໆນີ້ ມັນອອກຈາກອັນນີ້ນະ ອີຫຍັງກໍເຂົາເຈົ້າເອີ້ນ ຄາບມັນ ແມ່ນບໍ່ລະ? ແມ່ນ. ເອີ ຄາບຂອງ ເອີ ນີ້ ນີ້ ປຶ๊ດ ເພິ່ງມັນເກີດໃໝ່ໆເລີຍ. ເອີ ຕາດີແຮງ ຕາກ້ອງນ້ອງດີ. ປ່ອຍມັນ ປ່ອຍມັນ ປ່ອຍບໍ່? ເອີ ໃຫ້ມັນຢູ່ໝ່ອງເກົ່ານີ້. ເອີ ປ່ອຍມັນ ອະນຸລັກມັນໄວ້. ຍັງບໍ່ຮອດຍາມມັນ ເອົາແລ້ວມັນກະເທີນຢູ່ນີ້. ບໍ່ເຫັນມີກິ່ນຫຍັງວະ. ບໍ່ ນ້ອງດີຮູ້ສຶກມີກິ່ນເນາະ ດັງດີຂະໜາດ. ເພິ່ນວ່າມີກິ່ນ ມີກິ່ນສັດແຖວນີ້ເນາະ ທີ່ໄໝ້ແລ້ວເພິ່ນວ່າ. ບໍ່ໄດ້ຈັກໂຕເວີຍ. ອັນນີ້ເບິ່ງ ອັນນີ້ ນ້ອງບ່າວນ້ອງດີໝານ ພໍ່ແມ່ພີ່ນ້ອງ ເຮົາຍັງບໍ່ໄດ້ຈັກໂຕ. ນີ້ໝານ ໝານຂີ້ງົວ ຂີ້ງົວແຕ່ເຊົ້າ. ພໍ່ແມ່ FC ລອງຄອມເມັນເບິ່ງເດີວ່າ ນ້ອງດີຄວນປູກອີ່ຫຍັງລະຫວ່າງປູກມັນກັບປູກໄມ້ວິກເນາະ ພໍ່ແມ່ພີ່ນ້ອງ ກໍຄືໄມ້ຢູຄາ. ຖ້າຊິປູກມັນຫັ້ນນະ ມັນຕ້ອງເຮັດຮົ້ວອ້ອມແບບນີ້ຫັ້ນນະ ເພາະວ່າເຂົາເຈົ້າປ່ອຍງົວ ເຂົາເຈົ້າບໍ່ລ້ຽງ. ດຽວເຮົາກໍຊິປ່ຽນກັນເປັນຕາກ້ອງເນາະ ຢ້ານວ່ານ້ອງດີແບບຕາບໍ່ດີຫັ້ນນະ ຊິບໍ່ໄດ້ເຫັນອີ່ຫຍັງ. ຜູ້ ອັນນີ້ກໍຄືນ້າສາວຂອງນ້ອງດີ ສາວລາວ. ອັນນີ້ພໍ່ແມ່ FC ຈື່ໄດ້ບໍ່? ເພາະວ່ານ້ອງດີ ໄຮ່ໂຕນີ້ແມ່ນນ້ອງດີຫັ້ນເຄີຍໄດ້ຖ່າຍຄລິບເນາະ ໃຫ້ພີ່ໆໄດ້ຕິດຕາມຮັບຊົມຕອນທີ່ເຮົາຖາງໄຮ່ຕອນນັ້ນ. ນີ້ນ້າສາວນ້ອງດີກໍມີກະເຕາະ ມີກະຕ່ານີ້. ນີ້ລາວເຮັດອີ່ຫຍັງເກາະ? ປູກອີ່ຫຍັງເກາະ? ປູກໝາກແຕງ. ນີ້ປູກໝາກແຕງເນາະ. ເຫຼີ ເລີນ ເອີຍ ຫຼານເຂີຍໄທເດີ. ໂອ້ຍ ແຕ່ຫຼານເຂີຍໄທ ໄທລາວມາໄດ້ເນາະ ພໍ່ແມ່ພີ່ນ້ອງ. ມາກິນໝາກແຕງນ້າສາວນ້ອງດີ ກໍຄືນ້າສາວຫັ້ນປູກໄວ້ແລ້ວ ກໍຄືມື້ວານຫາກະຈູດໄດ໋ ມື້ນີ້ເຮົາກໍປູກເລີຍ. ປູກ ອັນ ຕອນທີ່ແບບເຮົາຈູດມາໃໝ່ໆນະ. ເຮົາກໍຊິຫາບ່ອນດິນທີ່ແບບວ່າມັນງາມໆ ເຮົາກໍອັນນັ້ນໄວ້ ປູກໄວ້. ເຫັນບໍ່? ອັນນີ້ຄືຈຸດເຂດຂອງທາງເຮົາ ພໍ່ແມ່ພີ່ນ້ອງເນາະ. ພຸ້ນ ຮອດພຸ້ນ. ອັນນີ້ຍາມຝົນມັນກໍຊິມີນ້ຳ ອັນນີ້ໄຫຼຕາມຄອງນີ້ເນາະ ພໍ່ແມ່ພີ່ນ້ອງເນາະ. ອັນນີ້ກໍຄືປະມານນີ້ ພໍ່ແມ່ພີ່ນ້ອງ. ບ່ອນທີ່ມັນບໍ່ໃໝ່ ເຮົາກໍຊິຮື້ເນາະ ເອົາເບິດທາງພຸ້ນຫັ້ນນະ ເຮົາກໍຊິກອງໄວ້ນຳກັນ ແລ້ວເຮົາກໍຊິຈູດໃໝ່ອີກເນາະ ພໍ່ແມ່ພີ່ນ້ອງ. ອັນນີ້ເນາະ ການທີ່ເຮົາເຮັດໄຮ່ເຮັດສວນມັນກໍໜັກຢູ່ເດ້ ພໍ່ແມ່ພີ່ນ້ອງ. ຂັ້ນຕອນທີ່ຕັດກໍໜັກ ໜັກ ຂັ້ນຕອນທີ່ຮື້ນີ້ກໍບໍ່ແມ່ນງ່າຍເດ້ລະ. ອັນນີ້ກໍມັນໄໝ້ສ່ຳນີ້ກໍຖືວ່າໂຊກດີເດ້ ພໍ່ແມ່ພີ່ນ້ອງ. ບາງທີຫັ້ນນະ ມັນກໍແບບແທບ ເອົ້າ ໝາເຫົ່າ ເຫົ່າອີ່ຫຍັງກ່ອນ ເຫັນອີ່ຫຍັງເດ້ເນາະ. ນີ້ນ້າສາວກໍຊິຫາດິນທີ່ແບບວ່າມັນງາມໆ. ຮະ? ໂອ້ ນ້າບ່າວນາງດີ ໝານ ໝານ ໝານ. ໜູບໍ່? ໜູ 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 ບັງ ໂຕໜູຫຼືໂຕບັງ? ບັງ ບັງ. ເປີດ ນີ້ ໝານ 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 ໝານ. ນ້າບ່າວນາງດີໄດ້ສອງສາມໂຕແລ້ວ. ເບິ່ງ ນີ້ພໍ່ແມ່ພີ່ນ້ອງ ວ້າ ໂອ້ຍ ຄືຖ່ານເລີຍພໍ່ແມ່ພີ່ນ້ອງ. ນີ້ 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 ປ້າ ນີ້ ອັນນີ້ກໍຄືຮູຂອງມັນທີ່ມັນຢູ່ ນີ້ ອ່ະ ນີ້ພໍ່ແມ່ພີ່ນ້ອງ ນີ້ເນາະ ນີ້ ໂດນມັນເບິ່ງນີ້ ມັນ ນັ້ນນະ ໄດ້ຂຽດສອງໂຕ ແລ້ວກໍໄດ້ໂຕບັງ ໄວ້ລໍ ເກືອບຊິບໍ່ເຫັນຊາກມັນແລ້ວ ພໍ່ແມ່ພີ່ນ້ອງເນາະ. ນີ້ກໍຈະເປັນໄຮ່ຂອງເຮົາ ຄ່າວໆ ກໍຈະປະມານນີ້. ມັນກໍມີບ່ອນໄໝ້ ແລ້ວກໍບໍ່ໄໝ້. ອັນນີ້ກໍຄືບໍ່ໄໝ້ ເຮົາກໍຕ້ອງໄດ້ຮື້ເບິດ ແລ້ວກໍກອງນຳກັນ ແລ້ວກໍເອົາໄປຈູດເນາະ. ກໍຍັງໜັກເຕີບເນາະ ພໍ່ແມ່ພີ່ນ້ອງ ແຕ່ກໍໂຊກດີແລ້ວໄດ້ສ່ຳນີ້. ບໍ່ຊັ້ນ ບາງປີເນາະ ກໍຈະແບບ ຈັ່ງໃດ ມັນໄໝ້ແຄ່ໃບຫັ້ນນະ ແລ້ວກໍກົກໄມ້ກໍຍັງເຕັມຢູ່ຫັ້ນນະ. ອູ້ ພໍ່ແມ່ພີ່ນ້ອງ ດູນີ້ ນີ້ ເລກເດັດເດ້ນີ້. ຕາຍແລ້ວ ຫຼືວ່າຍັງບໍ່ວະ? ຕາຍແລ້ວ ຕາຍແລ້ວ ພໍ່ແມ່ພີ່ນ້ອງ ເລກເດັດ ເລກເດັດ. ໂອ້ ຢ່າເລີຍ ຕາຍແລ້ວ. ໂອ້ຍ ຍັງເດີ ໂອ້ຍ ຍັງເດີ. ອູ້ຍ ຢ້ານເດ. ນີ້ພໍ່ແມ່ພີ່ນ້ອງ ອັນນີ້ກໍຄືບ່ອນທີ່ມັນໄໝ້ ກໍຄືແທບຊິບໍ່ມີອັນຊິເກັບເລີຍນີ້ເນາະ. ນີ້ ອັນນີ້ພໍ່ແມ່ພີ່ນ້ອງ ການທີ່ເຮົາຍ່າງ ເຮົາກໍຕ້ອງລະວັງພໍ່ແມ່ພີ່ນ້ອງ. ນີ້ ໄຟມັນຍັງຢູ່ໃດນີ້ ນີ້ ມັນຍັງແບບວ່າ ອັນນີ້ກໍຄືຕົ້ນໄມ້ທີ່ແບບມັນລົ້ມແຕ່ດົນໆເນາະ ມັນກໍເລີຍແບບມັນເຂົ້າໄປເລິກພຸ້ນ ມັນກໍຊິໄໝ້ເລິກໄປພຸ້ນເລີຍ. ອັນນີ້ແຖວນີ້ ໂອ້ຍ ອັນນີ້ແຖວນີ້ ຄັນວ່າບໍ່ໄດ້ເດີ ຖ້າດິນໂຕນີ້ ເບິ່ງ ເຮົາສັງເກດເບິ່ງວ່າມັນມີອັນນີ້ ອີ່ຫຍັງເຂົາເຈົ້າເອີ້ນວ່າຂີ້ກະເດືອນບໍ? ອັນນີ້ນະ ມັນເປັນຂີ້ກະເດືອນແບບນີ້ນະ ເຂົ້າມັນກໍຊິງາມເນາະພໍ່ແມ່ພີ່ນ້ອງ. ເຂົາເຈົ້າກໍຊິສັງເກດແບບນີ້ ເຂົາເຈົ້າວ່າ ມັນກໍແລ້ວແຕ່ວ່າປີນັ້ນຝົນມັນຊິຕົກບໍ່ ດີບໍ່ ຈັ່ງແບບນີ້ເນາະ. ຖ້າບໍ່ມີຝົນມັນກະບໍ່ງາມຄືເກົ່າຫັ້ນແຫຼະ ແຕ່ວ່າດິນໂຕນີ້ກໍຍອມຮັບວ່າດິນງາມເນາະ ເພາະວ່າມັນມີຂີ້ກະເດືອນຫຼາຍໆ. ຫຼືວ່າພີ່ໆ FC ສັງເກດຈັ່ງໃດ? ອັນນີ້ນ້ອງລີສັງເກດແບບນີ້ ເຫັນບໍ່? ອັນນີ້ມັນກໍຈະເປັນດິນຂີ້ກະເດືອນ ບ່ອນໃດທີ່ຂີ້ກະເດືອນມັນຢູ່ຫັ້ນນະ ດິນບ່ອນນັ້ນມັນຈະງາມ. ນີ້ ອັນນີ້ກໍຄືເຮົາຫາ ໂອ້ ຜູ້ນັ້ນລະກໍມີຫັ້ນນະ ໂຕໜູໂຕໜຶ່ງ. ເຫັນບໍ່ພໍ່ແມ່ພີ່ນ້ອງ ຢູ່ບ້ານເຮົາເນາະ ຍາມເຊົ້າກໍຍັງມີບັນຍາກາດທີ່ອ້ອມດ້ວຍສັດສາວາສິ່ງເນາະ ສຽງນົກ ສຽງກາ ສຽງຫຼາຍໆຢ່າງ ສັດຫຼາຍໆຢ່າງ ພໍ່ແມ່ພີ່ນ້ອງ. ທີ່ພຸ້ນ ທາງພຸ້ນມັນກໍຈະເປັນດິນຂອງເຂົາເຈົ້າ. ອັນນີ້ກໍຄືດິນຂອງເຮົາ. ມັນກໍກວ້າງເຕີບເດ້ພໍ່ແມ່ພີ່ນ້ອງ. ທີ່ຂອງລາວກໍຄືເລີ່ມຕົ້ນຈາກນ້າ ຕົງທີ່ນ້າຢືນ. ນີ້ ນູ້ນ. ດຽວຈະວັດດູວ່າມັນມີກີ່ໄຮ່. ອັນນີ້ມັນຈະເປັນຄອງນ້ຳ. ຖ້າມີເງິນນະ ທຳນາ ຫຼືວ່າທຳໜອງປາໄດ້ເລີຍເນຍ. ນີ້ ອັນນີ້ກໍຄືເຂດແດນຂອງລາວເນຍ. ນີ້ ແຕ່ວ່າອັນນີ້ຍັງບໍ່ໄດ້ຕັດໝົດນີ້. ນີ້ກໍຈະປະມານນີ້. ນີ້ ດຽວໃຫ້ດູທາງນີ້ ເນຍ. ອັນນີ້ກໍຄືຈະເປັນເຂດແດນ ນູ້ນ ອັນນູ້ນ ຝັ່ງນູ້ນ ກໍຄືທີ່ຂອງລາວໝົດເລີຍ ນູ້ນ ເຖິງນູ້ນ ເພາະວ່າຂ້າງໜ້າມັນເປັນທາງ. ຮູ້ສຶກວ່າມັນມາກກວ່າ 12 ໄຮ່ອະ ກວ້າງມາກ. ດຽວຈະວັດດູ ແຕ່ວ່າໜູອະ ດູພື້ນທີ່ທີ່ໃນກູເກິນອະ ວັດທີ່ກູເກິນ ມັນໄມ່ຈັບອະ ມັນໄມ່ຮູ້ຍັງໄງ. ນູ້ນ ຢັນນູ້ນ ເຫັນໄໝ? ກວ້າງມາກ. ຍັງໄມ່ແນ່ໃຈວ່າກີ່ໄຮ່ກັນແນ່. ທີ່ຍັງໄມ່ຕັດກໍເປັນທີ່ຂອງລາວ. ອັນນີ້ກໍຄືຄ່າວໆປະມານນີ້. ຂ້າງນັ້ນກໍເຂດກໍຄືຕົ້ນໄມ້ສອງຕົວນີ້ ຕົວໃຫຍ່ໆ ແລ້ວກໍເນຍ ທາງໜ້າກໍຈະເປັນທາງທາງນັ້ນ. ອັນນີ້ກໍຈະເປັນທີ່ຂອງລາວອີກມຸມໜຶ່ງ. ອັນນີ້ກໍເປັນເຂດນູ້ນ ຕົງຂອງຄອງນູ້ນ ອັນນີ້ຕາມຄອງເລີຍ. ແລ້ວກໍທີ່ຍັງໄມ່ຕັດ ເນີ້ຍກໍເປັນທີ່ຂອງລາວ ແລ້ວກໍໂນ່ນ ເນີ້ຍ ຕາມເນີ້ຍ ເຂດ ເຫັນໄໝ ເຂດແດນ ກໍຈະປະມານນີ້. ປຶບ ພໍ່ແມ່ພີ່ນ້ອງ ຕອນນີ້ອາກາດກະດີດີ ພໍ່ແມ່ພີ່ນ້ອງ ຄືຝົນຊິຕົກນີ້ແຫຼະເນາະ ພໍ່ແມ່ພີ່ນ້ອງ. ກໍຄືນ້ອງດີກໍຜ່ານໄປເວລາກະດົນແລ້ວເນາະ ແຕ່ວ່າຍັງບໍ່ໄດ້ອີ່ຫຍັງຈັກໂຕ ຍັງບໍ່ໄດ້ພໍ້ອີ່ຫຍັງຈັກໂຕ ບໍ່ໄດ້ໝານຊ້ຳ. ຮະ? ດຳໄປເບິ່ງແກນີ້ ເປາະກະຮອກ ພໍ່ແມ່ພີ່ນ້ອງ. ນ້າບ່າວນ້ອງດີໄດ້ເຫັນອີກແລ້ວ ໄດ້ກະຮອກໂຕໜຶ່ງ. ເອີຍ ນ້ອງດີບໍ່ໄດ້ອີ່ຫຍັງເລີຍ ໄມ່ໄດ້ອະໄລເລີຍ ນ້ອງດີເນີ້ຍ. ນີ້ ປາດເບິ່ງ ໂຊເບິ່ງ ນີ້ ປາດ ນີ້ໄດ້ເມນູແລ້ວເນີ້ຍ. ໄດ້ເມນູຕອນເຊົ້າ. ນີ້ເນາະ ດຽວນ້ອງດີຊິໃຫ້ເບິ່ງຄ່າວໆ ດິນນ້ອງດີນະ ເພາະວ່າ ເອົ້າ ໝາຂອງເຮົາ ຄ່າວໆ ດຽວນ້ອງດີຊິຂຶ້ນບ່ອນ ຫາຂຶ້ນບ່ອນສູງກ່ອນ ດຽວຊິອັບເດດເບິ່ງນະວ່າດິນນ້ອງດີກວ້າງປະມານໃດ ປະມານໃດນະ ພໍ່ແມ່ພີ່ນ້ອງ. ຊິຂຶ້ນບ່ອນສູງເບິ່ງ. ອັນນີ້ກໍຈະເປັນເຂດຂອງເຮົາ ອັນນີ້ກໍຄືໄມ້ຕົວນີ້ ເຂດຂອງເຮົາ. ນີ້ກໍຈະປະມານນີ້ ດຽວນ້ອງດີກໍຊິອ້ອມໃຫ້ເບິ່ງ ອັບເດດໃຫ້ເບິ່ງຄ່າວໆເນາະ ກໍຈະປະມານນີ້. ອັນນີ້ເຂດແມ່ນພຸ້ນ ທາງພຸ້ນນີ້ ນີ້ ແຖວນີ້ ນີ້ຕາມທີ່ນ້ອງດີຊີ້ເລີຍ. ກໍຄືໂຕທີ່ຍັງບໍ່ໄດ້ຕັດ ອັນນີ້ກໍຈະເປັນດິນຂອງເຮົາອີກໜ້ອຍໜຶ່ງເນາະ ທີ່ເຮົາຍັງບໍ່ໄດ້ຖາງເບິດ. ພຸ້ນໄປທາງພຸ້ນ ຕາມຮ່ອງທາງນັ້ນ ກວ້າງເຕີບ ພໍ່ແມ່ພີ່ນ້ອງ. ຕອນນີ້ແມ່ນຝົນກໍຊິຕົກແດ່ແລ້ວເນາະ. ນີ້ ນີ້ກໍຈະປະມານນີ້ເນາະ ພໍ່ແມ່ພີ່ນ້ອງ. ໂອເຄທຸກຄົນ ຕອນນີ້ແມ່ນເຮົາກໍໄດ້ເບິ່ງ ໄດ້ມາອັບເດດໄຮ່ຂອງເຮົາເນາະ ທີ່ເຮົາຖາງ ເພາະວ່ານ້ອງດີກໍໄດ້ອັບເດດຕອນທີ່ຖາງຕອນນັ້ນແລ້ວເນາະ. ແຕ່ວ່າຕອນນີ້ແມ່ນເຮົາກໍໄດ້ຈຸດແລ້ວ ນ້ອງດີກໍເລີຍມາອັບເດດໃຫ້ພີ່ໆໄດ້ຕິດຕາມຮັບຊົມນຳກັນ. ຕອນນີ້ແມ່ນຝົນກໍຊິຕົກແລ້ວຕອນນີ້ ເພາະວ່າເມື່ອຄືນກໍຕົກຢູ່ເດ້ ເມື່ອຄືນນະ ເມື່ອຄືນຕົກຢູ່. ກໍຄື ອັນນີ້ແມ່ນເຮົາກໍຊິເຮັດໄຮ່ ເຮົາກໍຊິປູກເຂົ້າກ່ອນ ຫຼັງຈາກນັ້ນເຮົາຄ່ອຍວ່າກັນວ່າເຮົາຊິປູກອີ່ຫຍັງເນາະ. ເຮົາລະຫວ່າງໄມ້ຢູຄາກັບມັນສຳປະຫຼັງ ແຕ່ວ່າມັນສຳປະຫຼັງຫັ້ນນະ ເຂົາເຈົ້າບໍ່ໄດ້ລ້ຽງງົວແຖວນີ້ ບໍ່ຮູ້ວ່າມັນຊິລອດບໍ່ ມັນຊິເຫຼືອບໍ່ເນາະ. ນີ້ ນ້າສາວນ້ອງດີກໍຄືປູກຫຍັງບໍ່ທັນແລ້ວເທື່ອເນາະ. ເພິ່ນກໍຈະປູກ ເຫັນບໍ່ ພໍ່ແມ່ພີ່ນ້ອງ ຫຼັງຈາກທີ່ຍາມທີ່ເຮົາຮື້ໄຮ່ຫັ້ນນະ ອັນທີ່ເຮົາປູກນີ້ຫັ້ນນະ ໝາກແຕງ ໝາກອັນອຶ ໝາກຫຍັງຫັ້ນນະ ມັນກໍເລີ່ມອອກແລ້ວແມ່ ພໍ່ແມ່ພີ່ນ້ອງ ມັນເລີ່ມອອກເນາະ. ນີ້ ເພາະວ່າໝາກແຕງມັນຈະເປັນແຕງໄຮ່ ແຕງອີ່ຫຍັງແບບນີ້ຫັ້ນນະ ມັນກໍຈະທົນຢູ່ກັບແບບວ່າອາກາດມັນແລ້ງ ມັນບໍ່ມີນ້ຳ. ກໍຄືຫຼັງຈາກທີ່ເຮົາປູກອັນນີ້ ກໍຄືເຮົາຈະບໍ່ໄດ້ຫົດ ບໍ່ໄດ້ຫຍັງເລີຍເນາະ ແຕ່ວ່າມັນກໍຍັງເປັນ ກໍຄືພີ່ໆ FC ໄດ້ເຫັນທີ່ເຮົາໄດ້ເກັບໄດ້ກ່ຽວທີ່ຜ່ານມາຫັ້ນແຫຼະ ໄດ້ກິນ ໄດ້ເກັບຜົນຜະລິດເນາະ ມັນເປັນເນາະ ເພາະວ່າມັນຢູ່ທີ່ແລ້ງ. ນີ້ເຮົາກໍຈະປູກແບບນີ້ແຫຼະພີ່ນ້ອງ ສ່ວນຫຼາຍເນາະ. ຕອນປູກແບບນີ້ແມ່ນເຮົາກໍບໍ່ຄິດວ່າມັນຊິເປັນນະ ພໍ່ແມ່ພີ່ນ້ອງ. ເຮົາບໍ່ຄິດວ່າເຮົາກໍຊິໄດ້ກິນ ແຕ່ສຸດທ້າຍເຮົາກໍໄດ້ກິນນະ ພໍ່ແມ່ພີ່ນ້ອງ. ປູກຫຼາຍຢ່າງຢູ່. ຊິແຕ່ໄງແຕ່ອັນໂດະເຂົາປະ. ຄັນມາ ຄັນມາ ປະມານຊິຈັ່ງໃດ ອາທິດໜຶ່ງ. ອັນນີ້ກໍຄືນ້ອງດີໄດ້ຖາມນ້າສາວນ້ອງດີເນາະ ທີ່ເຮົາປູກນີ້ ເຮົາປູກໝາກແຕງ ຫຼືວ່າໝາກອຶ ໝາກຫຍັງຫັ້ນນະ. ຖ້າຍາມຝົນຕົກເນາະ ຝົນຕົກ ອັນນີ້ກໍຄືອາທິດໜຶ່ງມັນຈະງອກ ມັນເລີ່ມງອກແລ້ວ ມັນເລີ່ມອອກແລ້ວເນາະ ພໍ່ແມ່ພີ່ນ້ອງ. ແຕ່ວ່າຖ້າມັນແດດ ມັນກໍອາດຈະຊ້າແດ່ ພໍ່ແມ່ພີ່ນ້ອງ. ນີ້ ໄດ້ແລ້ວ ເບິ່ງນ້ອງດີຊິເບິ່ງວ່າໄດ້ອີ່ຫຍັງແດ່ເດີ. ປືດ ນີ້ ໄດ້ສອງໂຕແລ້ວນີ້ເນາະ. ໄດ້ເມນູແລງແລ້ວ ເອີຍ ເມນູເຊົ້າແລ້ວ ເພາະວ່າເຮົາກໍອອກມາແຕ່ເຊົ້າໆ. ຈຸນ້າບ່າວນ້າສາວນ້ອງດີກໍຄືມາຫານ້ອງດີຕັ້ງແຕ່ເຊົ້າໆ ນ້ອງດີຍັງບໍ່ໄດ້ຕື່ນຊ້ຳເນາະ ຕັ້ງແຕ່ຕີ 4 ໄປຕີ 5 ນີ້ ໄປແຕ່ເຊົ້າ. ອັນນີ້ຄຸ້ມ ອັນນີ້ນະ ຄຸ້ມໂບມນີ້ນະ ເຮົາປູກອັນນັ້ນ ປູກເອົາໄວ້ປູກໝາກເຜັດ. ອັນນີ້ໂຄດແບບງາມແຮງ ແລ້ວເອົາໄວ້ຂາຍ ກໍຄືແຕ່ລະເທື່ອນ້ອງດີກໍຂາຍໄດ້ ແຕ່ລະປີຈະຂາຍເນາະ ໄດ້ຂາຍຢູ່ ພໍໄດ້ຊື້ເກືອແປ້ງນົວ. ກິນອັນເລີ ກິນຫຍັງ? ໄຂ່. ໄຂ່ຫຍັງ? ເອົ້າ ມາໃຫ້ໄດ້ກິນໄຂ່ເສີຍ ຈັ່ງໃດເບິ່ງແດ່. ພະນະ ຈັກໄຂ່ຫຍັງ? ເອີ ໄຂ່ນົກຕິ ເອີຍ ໄຂ່ໄກ່ ອັນນີ້ນະ ໄຂ່ໄກ່ ພໍ່ແມ່ພີ່ນ້ອງ. ໄດ້ຈັກໜ່ວຍ? ສອງໜ່ວຍ. ເອີ ໄດ້ສອງໜ່ວຍ ນີ້ ໄຂ່ໄກ່ ອັນນີ້ນະ. ເອີ ເບິ່ງນະ ມັນເປື້ອນຕິ? ບໍ່ໄດ້ເປື້ອນດອກ ພໍ່ແມ່ພີ່ນ້ອງ ເຮົາກໍເອົາທາງໃນ ໂອເຄ ວ່າຊັ້ນ ພີ່ນ້ອງໄດ້ເຫັນໄຂ່ໄກ່ເນາະ ມັນໄໝ້. ເອີ ເຮົາບໍ່ເຫັນໂຕແມ່ມັນເລີຍເນາະ ມັນບິນແລ້ວບໍ່ຈັກ ມັນໄປແລ້ວບໍ່ຈັກ. ຄວາມເປື້ອນມັນສູ້ຄວາມຫິວບໍ່ໄດ້ດອກ. ຫິວບໍ່ຕອນນີ້? ຄວາມເປື້ອນສູ້ຄວາມຫິວບໍ່ໄດ້ວ່າຊັ້ນ. ຫອມໆ ປືດ ໄຂ່ໄກ່ເບິດເອີຍ ນີ້ ຈັ່ງໃດມັນ ລົດຊາດມັນເປັນຍັງໄງ? ກວ້າງເຕີບເບິດ ຈະປະມານເບິ່ງວ່າດິນບ່ອນນີ້ຫັ້ນປະມານຈັກໄຮ່ ຈັກເຮັກຕາ ກວ້າງເດ້. ຕອນທີ່ແບບວ່າເຮົາຖາງໄຮ່ເນາະ ເຮົາບໍ່ຄິດວ່າມັນຊິກວ້າງປານນີ້ ບໍ່ ເພາະວ່າມັນຈັ່ງໃດ ມັນຖາງດົນສ່ຳໃດກໍບໍ່ແລ້ວຈັກເທື່ອເນາະ. ປະມານຈັກເຮັກຕາ ຈັກໄຮ່? ຖາມໃຜບໍ່ຖາມເນາະ. ຖາມຄົນເກັ່ງຊ້ຳ. ໂອ້ ອັນນີ້ຕອນແລກເນາະ ທີ່ນ້ອງດີຊື້ທີ່ບ່ອນນີ້ກໍຄື ເຂົາເຈົ້າເວົ້າຫັ້ນປະມານ ເຂົາປະມານຊື່ໆເນາະ ແຕ່ວ່າເຮົາບໍ່ໄດ້ແທກບໍ່ໄດ້ຫຍັງດອກ ປະມານເທົ່າໃດວະ 12 ໄຮ່ ເຂົາເຈົ້າເວົ້າປະມານນີ້ ແຕ່ວ່າເບິ່ງຄ່າວໆແລ້ວບໍ່ແມ່ນດອກເນາະ ມັນມາກກວ່ານັ້ນ ມັນຫຼາຍກວ່ານັ້ນ ເນຍ. ເພາະວ່າເປັນຫຍັງນ້ອງດີຄືຕ້ອງຊື້ທີ່ຊື້ດິນ ເພາະວ່ານ້ອງດີຫັ້ນບໍ່ແມ່ນຄົນບ້ານນີ້ແຕ່ກີ້ເນາະ ຄອບຄົວນ້ອງດີກໍຄືບໍ່ແມ່ນບ້ານນີ້ ຈະຢູ່ບ້ານຕັງອາໄລນ້ຳພຸ້ນເນາະ ແລ້ວກໍເຮົາ ພັກລັດເພິ່ນແບບວ່າໃຫ້ຍ້າຍມາຢູ່ບ້ານນີ້ເນາະ ພໍ່ແມ່ພີ່ນ້ອງ ເຮົາກໍຕ້ອງຊື້ບ່ອນທຳມາຫາກິນ ເພາະວ່າບໍ່ຊັ້ນເຮົາກໍຊິເອົາຫຍັງແບບວ່າເຮົາໄປເຮັດຫັ້ນນະ ໄປຫາກິນນະ ພໍ່ແມ່ພີ່ນ້ອງ ເຮັດວຽກ ໄປປູກໄປສ້າງເນາະ ພໍ່ແມ່ພີ່ນ້ອງ ເຮົາບໍ່ມີເດ້ ເພາະວ່າເຮົາຢູ່ບ້ານເຂົາເຈົ້າເນາະ ຢູ່ບ້ານເພິ່ນເນາະ ເຮົາກໍຕ້ອງຊື້ໄວ້. ອັນນີ້ກໍຈະເປັນຖາງ ປຶດ ກວ້າງເຕີບ. ນີ້ ນ້າບ່າວນ້ອງດີໝານຄົນດຽວ ພໍ່ແມ່ພີ່ນ້ອງ ໄດ້ກະປອມອີກແລ້ວ ໄດ້ກະປອມ. ນີ້ ຂອງໝານ ໄດ້ກະປອມ ໄດ້ອັນໂຕບ່າງໂຕໜຶ່ງ ແລ້ວກະໄດ້ໂຕໜູ ເອີຍ ກະຮອກ ກະຮອກໂຕໜຶ່ງ ໄດ້ຂຽດສອງໂຕເນາະ ພໍ່ແມ່ພີ່ນ້ອງ. ໂອເຄທຸກຄົນ ສຳລັບຄລິບນີ້ນ້ອງດີກໍບໍ່ມີຫຍັງຫຼາຍເນາະ ຈັ່ງໃດກໍຝາກເບິ່ງນ້ອງດີອັບເດດເລື້ອຍໆເນາະ ໃນໄຮ່ພື້ນທີ່ນີ້ເນາະ ພໍ່ແມ່ພີ່ນ້ອງ ໃຜມັກກໍຢ່າລືມກົດໄລກົດແຊ ແລະ ກົດ Subscribe ເພື່ອເປັນກຳລັງໃຈໃຫ້ຊ່ອງນ້ອງດີສາວລາວນີ້ເດີ. ນີ້ເປັນກຳລັງໃຈ ນີ້ມັນຕ້ອງອັນນະ ຮື້ເບິດ ອັນນີ້ຄົນໆໆ ຕັດ ແລ້ວກໍຮື້ ແລ້ວກໍຈູດເນາະ ເພື່ອຊິແລ້ວເນາະ ພໍ່ແມ່ພີ່ນ້ອງ. ກໍບໍ່ຮູ້ວ່າເປັນເດືອນກໍຊິແລ້ວບໍ່ເນາະ ນີ້ ເບິ່ງນະ. ອັນນີ້ກໍຄືມັນບໍ່ໄໝ້ ແມ່ນເຮົາກໍຕ້ອງໄດ້ຈູດເນາະ ໄດ້ກອງໄວ້ ທາງນັ້ນມັນບໍ່ຄ່ອຍໄໝ້ປານໃດ. ໂອເຄ ທຸກຄົນ ຂອບໃຈຫຼາຍໆເດີ.